မႂ်ႇသုင်ၶႃႈ မိူဝ်ႈၼႆႉ ထူပ်းၵၼ်ၶႃႈႁဝ်း ဢူးၸၢမ်ႇၼႆႉၶႃႈၼေႃႈ ပဵၼ်သႅင်ၶမ်းလီလၢၼ်ႉ မႄႈၵွင်း တီႈပေႃႉပဵင်းသၢင်ႈလူင်ပဵင်းၶႃႈ။ မိူဝ်ႈၼႆႉ တေမႃးသျႄးၼႄ ပၼ်တၢင်းႁူႉၼႆႉၶႃႈၼေႃႈ ပေႃးဝႃႈ ဢၢႆႇၾူၼ်းမိုဝ်းသွင်ၼႆႉ ႁဝ်းတေလႆႈၸႅတ်ႈၸိူင်ႉႁိုဝ်ၼႆ မႃးတူၺ်းၸွမ်းၵၼ်။ ဢၢႆႇၾူၼ်းမိုဝ်းသွင်ၼႆႉ ပေႃးၸႅတ်ႈတေလႆႈၸႅတ်ႈၸိူင်ႉၼႆၶႃႈၼေႃႈ။ ၼမ်ႇပၢတ်ႈၼိုင်ႈၼႆႉ ဢၢႆႇၾူၼ်းၼႆႉ ၵွပ်ႈပိူဝ်ႈဝႃႈမၼ်း ၸိုဝ်ႈသဵင်ယႂ်ႇဝႃႈ မၼ်းၶၢမ်ႇၼမ်ႉၼႆၶႃႈၼေႃႈ။ ပေႃးဝႃႈၶၢမ်ႇၼမ်ႉၼႆ တေလႆႈၸႅတ်ႈၸိူင်ႉၼႆ ၵေႃႈတူၺ်းတီႈၼႆႉ တူၺ်းတီႈႁူးသိမ်းမၼ်းၼႆႉၼေႃႈ ႁူးသိမ်း ႁူးသိမ်းၼႆႉ ပေႃးဢဝ်ႁူးသိမ်းဢွၵ်ႇၵေႃႈ ဢဝ်ႁူးသိမ်းဢွၵ်ႇၵေႃႈ ဢဝ်တိုင်တူၺ်း ဢဝ်သူပ်းတိုင်တူၺ်းႁူးၶႃႈ။ ပေႃးမီးသဵင်လူမ်းဢွၵ်ႇ ၸွမ်းၶၢင်ႈမၼ်းၸိူင်ႉၼႆၼႃႇ ၸွမ်းႁူးၸိူင်ႉၼႆ ၽူႈၽူႈၼႆႉ ပေႃးပဝ်ႇလႆႈမၼ်း ပေႃးလူမ်းမႃးၶွပ်ႇ ၽူႈၽူႈၼႆႉလႄႈ မၼ်းဢမ်ႇၶၢမ်ႇၼမ်ႉၼႆႉၼေႃႈ။ ၼႆႉပဵၼ်ဢၼ်ငၢႆႈလိူဝ်ပိူၼ်ႈ ဢၼ်တေၸၢမ်း ဢၢႆႇၾူၼ်းမိုဝ်းသွင်ၶႃႈၼေႃႈ။ တီႈၼႂ်း general about ဢၼ်ႁူႉၵေႃႈတေမီးၶႃႈၼေႃႈ။ ၼႂ်း about ၼႆႉၵေႃႈတေမီး past service history ၼႆႉၶႃႈၼေႃႈ။ မၼ်းတေမီးၶႃႈၼေႃႈ။ ပေႃးဝႃႈပဵၼ်ဢၼ်ၼွင်ႉၽတ်းၼႆႉ မၼ်းတေပဵၼ် ဢၼ်ၼွင်ႉၽတ်းၼႆႉ တေပဵၼ်ဢၼ်လႅၵ်ႈဝႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေ original ယဝ်ႉၵေႃႈ Face ID ၼႆႉ တေမီး message ၼႆႉ ပေႃးပဵၼ်ၸိူင်ႉၼႆ ဢၼ်မီးဝႆႉၶႃႈၼေႃႈ။ Privacy security ယဝ်ႉၵေႃႈ တေမီး analyze improvement, analyze data. ဢေႃႈ ၼႂ်းၼႆႉ ပေႃးဝႃႈမၼ်းမီး panic lock ၼႆတႄႉၵေႃႈ ဢမ်ႇလီသီႈၶႃႈၼေႃႈ။ ၾူၼ်းၶႃႈၼၼ်ႉၼႆႉ ပေႃးပဵၼ်မိုဝ်းသွင် မိုဝ်းၼိုင်ႈယဝ်ႉၶႃႈၼေႃႈ။ ပေႃးမီး panic lock ၼႆတႄႉၵေႃႈ တိုၼ်းဝႃႈမၼ်းဢမ်ႇလီၶႃႈၼေႃႈ။ panic lock ၼႆႉ မၼ်းပွင်ႇဝႃႈ မၼ်းမီး error မဵဝ်းမဵဝ်းၼႆႉ မၼ်းၶိုၼ်ႈဝႆႉၶႃႈ panic lock ၼႆႉ။ ပေႃးဝႃႈမီး panic lock ၼႆၵေႃႈ မၼ်း ၾူၼ်းၼႆႉ မၼ်းတိုၵ်ႉၸႂ်ႉလႆႈ ၵူႈမဵဝ်းတိုၵ်ႉၶႅမ်ႉၶႃႈၼေႃႈ။ ဢေႃႈ မီးၵႃႈၼႆႉၶႃႈ ဢၼ်တႃႇတေၸႅတ်ႈ ဢၢႆႇၾူၼ်းၼႆႉ။ မႂ်ႇသုင်ၶႃႈ မိူဝ်ႈၼႆႉ ထူပ်းၵၼ်ၶႃႈႁဝ်း ဢူးၸၢမ်ႇၼႆႉၶႃႈၼေႃႈ ပဵၼ်သႅင်ၶမ်းလီလၢၼ်ႉ မႄႈၵွင်း တီႈပေႃႉပဵင်းသၢင်ႈလူင်ပဵင်းၶႃႈ။ မိူဝ်ႈၼႆႉ တေမႃးသျႄးၼႄ ပၼ်တၢင်းႁူႉၼႆႉၶႃႈၼေႃႈ ပေႃးဝႃႈ ဢၢႆႇၾူၼ်းမိုဝ်းသွင်ၼႆႉ ႁဝ်းတေလႆႈၸႅတ်ႈၸိူင်ႉႁိုဝ်ၼႆ မႃးတူၺ်းၸွမ်းၵၼ်။ ဢၢႆႇၾူၼ်းမိုဝ်းသွင်ၼႆႉ ပေႃးၸႅတ်ႈတေလႆႈၸႅတ်ႈၸိူင်ႉၼႆၶႃႈၼေႃႈ။ ၼမ်ႇပၢတ်ႈၼိုင်ႈၼႆႉ ဢၢႆႇၾူၼ်းၼႆႉ ၵွပ်ႈပိူဝ်ႈဝႃႈမၼ်း ၸိုဝ်ႈသဵင်ယႂ်ႇဝႃႈ မၼ်းၶၢမ်ႇၼမ်ႉၼႆၶႃႈၼေႃႈ။ ပေႃးဝႃႈၶၢမ်ႇၼမ်ႉၼႆ တေလႆႈၸႅတ်ႈၸိူင်ႉၼႆ ၵေႃႈတူၺ်းတီႈၼႆႉ တူၺ်းတီႈႁူးသိမ်းမၼ်းၼႆႉၼေႃႈ ႁူးသိမ်း ႁူးသိမ်းၼႆႉ ပေႃးဢဝ်ႁူးသိမ်းဢွၵ်ႇၵေႃႈ ဢဝ်ႁူးသိမ်းဢွၵ်ႇၵေႃႈ ဢဝ်တိုင်တူၺ်း ဢဝ်သူပ်းတိုင်တူၺ်းႁူးၶႃႈ။ ပေႃးမီးသဵင်လူမ်းဢွၵ်ႇ ၸွမ်းၶၢင်ႈမၼ်းၸိူင်ႉၼႆၼႃႇ ၸွမ်းႁူးၸိူင်ႉၼႆ ၽူႈၽူႈၼႆႉ ပေႃးပဝ်ႇလႆႈမၼ်း ပေႃးလူမ်းမႃးၶွပ်ႇ ၽူႈၽူႈၼႆႉလႄႈ မၼ်းဢမ်ႇၶၢမ်ႇၼမ်ႉၼႆႉၼေႃႈ။ ၼႆႉပဵၼ်ဢၼ်ငၢႆႈလိူဝ်ပိူၼ်ႈ ဢၼ်တေၸၢမ်း ဢၢႆႇၾူၼ်းမိုဝ်းသွင်ၶႃႈၼေႃႈ။ တီႈၼႂ်း general about ဢၼ်ႁူႉၵေႃႈတေမီးၶႃႈၼေႃႈ။ ၼႂ်း about ၼႆႉၵေႃႈတေမီး past service history ၼႆႉၶႃႈ။